刘队肯定说，哎呀，刘队嘛，不要表的。好点啊！完了吧？
Du war. ပြောပါလေပြောပါလေကျွန်တော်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 ပြ
都那个。Hello， 哪里领票？亚洲啊。阿里三百亚万哟。哎，都啊，阿里三百多万块都啊万嘞，哎，都啊。嗯，弟弟，哎，不他妈我阿里都哪个万嘞？阿妈变嘞，喏。哎哎，出来！哎。
ောင်းပါလေဗျာအောင်လေးပတ်သွားတာနော်အေးအေးပါဘယ်ကြီးနေလုံးဝပတ်မကြော်ဘူးဟုတ်လားဒီတော့ဒီတော့ရရပြန်ပြောရလဲခေါ်ရပါဘာလို့ရအောင်မကြည့်သူတို့လည်းအဲ့3ပါပဲ3 8ပါအားရစားပြရပါတယ်ရပါဘာဟေးဘယ်လိုလဲဟုတ်ပါပါဟုတ်ပါတယ်ဝန်လာကွင်းမှာရိုးတက်လေဟိုအိပ်ဖြစ်သွားပါပြီနော်အားလုံးတမရပါပါလားဟေးဒါပဲအိပ်ဟိုပါခရီးချင်းကပါတယ်ဒီမှာလက်မှာစားမဲ့ထူတာဘနာဖြစ်သွားတော့လက်ကြီးကြောင်နေလို့ပါဟိုအိပ်ပါဟိုအိပ်ပါရာယူပါဟေးဟိုရာဒေါ်ရီခေါ်လာခေါ်လာဟိုကဟိုကဟိုအိပ်ပါအားလို့တမကြီးတက်လာပါပြီနော်မကနီးကလာပါပြီဟုတ်ပါရဲ့သုံးနေနေဆိုတော့15မှာပြီမှာပွဲပြီမှာဖြစ်ပြရမှာပါအားမပြောလို့မရလို့ဒီချိန်မှာဘောလုံးဝတပွဲလိုပဲမိနစ်90ခရာမဟုတ်မှာပွဲအပြေအတိအကျသိမှာမိနစ်စက္ကန့်လေးနဲ့အချိန်ကြီးပြောင်းလဲသွားနိုင်တယ်ကွာနော်ပွဲရเอ้ยไปบ่าไปก็6ปีกว่าแล้วแล้วไปเลยไปเลยโอ้ก็มาแล้วเฮ้ยเฮ้ยเสร็จแล้วเนี่ยจริงมาเฮ้ยสักเตะวีย้ายโดนเลยครับวีว่าเลยจัดจ่อไปวันมาเนี่ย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 
လဲလဲမှာအမ်ကိုရဝယ်ပြီးပြပါနော်ကိုရကျော်အင်းမင်းတို့ကဘုံဘူးကွန်တော့ဝယ်ပြီးရအောင်ဟာတော့ဘူးဝယ်ပါဟာတော့အမျော်လင့်နေပြီမင်းသားတော့ဟုတ်ကဲ့叫你啊老大的叫我好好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 好是王老爷是我吗是你来吧呀你吧171Thank you.
ตัวไอ้บาตัวไอ้ตัวมันแท้ๆชื่อตัวไปเนาะตัวก็แท้ๆโอเคดีๆบาครับเออตัวไอ้บาอะไรรู้ซะไว้อ่ะบาเลยเอ้ยเสียมันไม่ตายหรอกพี่จะก็ก้าวไปอ่ะจริงๆอ่ะไอ้บาตัวไอ้บาเนี่ยเออตัวอะไรซะไม่อ่ะวะเนี่ยอยู่อ่ะป่วยว่าซ้อมอยู่แต่เออมาไว้อะไรรู้ไหนมาวะเนาะเฮ้ยตัวไอ้บาเอ้ยบ๊อบนำมีอ่ะนำมีเฮ้ยโอ้ตู้ไอ้บาเฮ้ยไงนี่โอ้ยโอ้ยนี่มันเล่นน้องคนต่อเฮ้ยเฮ้ยเฮ้ยကံလုံးမိရတော့ကံလုံးကပြန်ဆယ်သွားနိုင်တယ်နောက်ကံလုံးကတော့ဝေးသွားပါတယ်အေးတူပါဟောကေကလေးညာအတော့ညာဟောကြီးအတန်နာသွားတာပဲနော်ဟောကြာဒီကောဟောဘတ်တော်ဒီဘက်ကိုကြုံနေဘုဘက်ကိုပြန်ပန်းပထမဘွယ်အားလုံးနိုင်သွားပါရဲ့အဲတောက်တွေများတော့လေကြောင်းတွေနာသွားတာဗျာနော်တန်သိထွက်ဦးရပါပါပါလေဗျာကြားရဲ့နော်လက်တူးပါဘောင်းလောဝေးโดยตรงกันโอเคครับและตู้อ่ะว้าวเลยครับเลมันเลยวะ1 2 1 move ขึ้นมาวะเนาะอันนี้โดนตะมาไล่ลาวะเนี่ยမီးရမှာကွာဖိလာပြီမီးရမှာကနားနေပါလားဟုတ်တယ်ဒီဝဲလေးပဲနေရာလေးလိုက်ရမယ်ဟဲ့ဒီလေးလေးလုံးချင်ရလေးလိုက်ပို့
哎，压住压住！喂！啊！完犊子！别老玩呀！奥利克那个搞完你说要被下一条黄梅啊？这包。Hello。哦，哎，那猪肉高了，太难吃了，都关了。好怪吗？哎，打来呀！搞完了，快完了，你咋快不完了？搞完了啊！那那没有的。快回来！好怪嘛呀！好吧，然后一路来，然后一路来。
一声片尾瓜。我们这边叫啊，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 我